ບັກອັນຢູ່ອັນກຸ່ມພະຍາບານຟີແລນກໍຍັງຂາຍດາກຕອນນີ້ ເລີກອັນເປັນຜົວອີແພວພາວ ແລ້ວກໍໄປສີດາກກັນ. ມຶງຄືບໍ່ຄິດວ່າບັກຟີແລນ ຂະໜາດບັກຟີແລນຄົນໄທແທ້ໆ ມັນກໍຍັງເປັນໄປ ມີລູກມີເມຍຢູ່ດີໆ ກໍໄປເອົາຜົວຊາຍນຳກັນ. ເຂົາຮຽກວ່າໄດ້ທັງລຸກໄດ້ທັງລັບ ຍິງກໍໄດ້ຊາຍກໍເອົາ ຄືການຫາເງິນຄືກັນ ອັນນັ້ນກໍໄດ້. ແລ້ວກໍອອກໄລຟ໌ສົດນີ້ກໍເວົ້າເຖິງແຕ່ນ້ອງຊາຍເຈົ້າຂອງ ຫຳໃຫຍ່ຫຳໂຕ. ຜູ້ໃຫຍ່ບ້ານຟີແລນນະເວົ້າປະຈຳວ່າຫຳໃຫຍ່ຫຳໂຕ ເວົ້າເຮັດຫຍັງ? ຂາຍຫຍັງ? ໂອ້ຍ ຈັ່ງກູບໍ່ໄປຊື້ມາກິນເດີ ໜ້າຕີໆໄວ້ນະ ເບ້ຍຫີຄືຊິບໍ່ແຊບດອກ ເບິ່ງທ່າແລ້ວກໍໄດ້ ໃຫ້ຝຣັ່ງນີ້. ການທີ່ໄດ້ໄປຢູ່ເມືອງນອກເມືອງນາ ກໍຖືວ່າໄດ້ປຽບຜູ້ອື່ນແລ້ວ, ໄດ້ໄປສຶກສາປະສົບການ, ໄດ້ໄປຫາເງິນ, ໄດ້ໄປຮຽນຮູ້ວັດທະນະທຳຂອງເມືອງນອກເມືອງນາ ທີ່ເຂົາມີຄວາມຈະເລີນໃນທາງຄວາມຄິດຄວາມອ່ານ. ແຕ່ວ່າມີຍາຍອັນໜຶ່ງຄັບພີ່ນ້ອງ ມາເວົ້າໃຫ້ຜູ້ໃຫຍ່ບ້ານຟິນແລນ ຈັກແມ່ນຜູ້ໃດບຸນີ້ ແຕ່ວ່າໄດ້ຍິນແຕ່ຂ່າວເຂົາວ່າຢູ່ເມືອງນອກເມືອງນາ ຢູ່ເຢຍລະມົງເຢຍລະມັນ ບອກວ່າຜູ້ໃຫຍ່ບ້ານຟິນແລນນີ້ເລີກກັນກັບອະດີດເມຍນີ້ ແລ້ວກໍໄປຫາສີດົງສີດາກກັນກັບຜູ້ນັ້ນກັບຜູ້ນີ້ ແບບນັ້ນແບບນີ້ ແລ້ວກໍວ່າເລຍກີນີ້ບໍ່ເປັນຕາແຊບ ໜ້າຕີໆ. ໂອ້ຍ ວາສະໜາຂອງມຶງນີ້ໄດ້ແຕ່ຜົວເຖົ້າແລ້ວ ເບິ່ງຈາກໜ້າ ເບິ່ງໂຈກໂຫຼກໜ້າແດ່ ເບິ່ງຈາກໜ້າແລ້ວກໍຄືຊິໄດ້ແຕ່ຜົວຝຣັ່ງເຖົ້າໆນະ. ຜູ້ໃດຊິໄປເລຍເບິ່ງສະພາບແລ້ວ ໄດ້ເຫັນກໍຮາກແອທຸຍໃສ່ພຸ້ນແຫຼະ ແມ່ນບໍ່? ດູຖູກເຂົາ ກ່ອນທີ່ເຈົ້າຂອງຊິໄດ້ໄປປານນັ້ນນະ ເຮັດອີ່ຫຍັງຢູ່ ກູຖາມແດ່ນະ. ຈະບອກເດ້ວ່າ ໂອ້ຍ ຂ້ອຍເປັນແມ່ຄ້າຢູ່ດີໆ ເຂົາມາຕົກຫຼຸມລັກ ປິງປັງ ປິງປັງ ຂ້ອຍກໍເລີຍໄດ້ໄປນະ. ຂ້ອຍບໍ່ໄດ້ວ່າເດ້ ຂ້ອຍວ່າຈະບໍ່ໄດ້ວ່າຜູ້ອື່ນເດ້ພີ່ນ້ອງ ຂ້ອຍວ່າແຕ່ອີຍາຍນີ້ ມາເວົ້າໃຫ້ເຂົາວ່າເຂົາເປັນຈັ່ງຊັ້ນຈັ່ງຊີ້ ວ່າເຂົາຫຍັງເກາະ ໄປໄດ້ເທິງລຸກເທິງລັບ ສີດາກຜູ້ນັ້ນສີດາກຜູ້ນີ້ ເອົາກັນຈັ່ງຊັ້ນຈັ່ງຊີ້. ແໝ ເຄີຍໂດນລະຊິທ່າ ຝຣັ່ງມັນກໍຊອບນະ ໃຊ່ໄໝລະ? ເຄີຍໂດນລະຊິທ່າ ເປັນຍັງໄງລະ? ຮູ້ສຶກດີໄໝ? ຮະ? ເຄີຍໂດນໄໝຈ໊ະ? ໃຫຍ່ຊະດ້ວຍຊິ. ໄປຢູ່ທັງເມືອງນອກເມືອງນາ ແທນທີ່ຊິມີຄວາມຄິດມີສະໝອງ ຄວາມຄິດຄວາມອ່ານທີ່ດີ ແຕ່ກັບເປັນຄວາມຄິດທີ່ລະຍຳຕ່ຳຕົມ. ພວກໝູ່ນີ້ນີ້ເຂົາເອີ້ນວ່າພວກບົວເຕົ່າຖຸຍ ພີ່ນ້ອງນະ. ພວກບົວເຕົ່າຖຸຍນີ້ຄືເວົ້າງ່າຍໆວ່າ ເຕົ່າກິນເຂົ້າໄປແລ້ວກໍຍັງຄາຍຖິ້ມນະ ບໍ່ມີປະໂຫຍດ ພີ່ນ້ອງ ພວກໝູ່ນີ້. ຢູ່ເຖິງຂັ້ນນັ້ນແລ້ວນີ້ ອອກມາເວົ້າເລື່ອງເຂົານີ້ວ່າເປັນຫຍັງ? ເພາະວ່າເປັນຫຍັງ? ເພາະວ່າຢາກມີກະແສ ຫາເງິນບໍ່ໄດ້ຕິ? ຮະ? ຜົວເຖົ້າແລ້ວ ກະສຽນແລ້ວ ຫາເງິນບໍ່ໄດ້ ກໍເລີຍຢາກໄດ້ເງິນທາງນີ້ບໍ ຫຼືວ່າຈັ່ງໃດ? ອອກມາໂຈມຕີເຂົາແບບນັ້ນແບບນີ້. ອູ້ຍ ຈັ່ງແມ່ນຜູ້ດີຄັກເນາະ. ຈັ່ງແມ່ນດີເລີດປະເສີດສີ. ຜູ້ຈົບຜູ້ງາມ. ໂອ້ຍ ນະ ເບິດໂຈກໂລກຟ້ານີ້ຄືຊິຜູ້ດີຜູ້ດຽວດອກເນາະ. ສາບານບໍ່ວ່າບໍ່ຖືກຜົວສີດາກນະ? ຮະ? ມຶງກ້າສາບານບໍ່? ສາບານໃຫ້ຊີວິດມຶງມອດມ້ວຍມໍລະນາບໍ່ ຄັນມຶງຖືກຜົວສີດາກຫັ້ນນະ? ຄັນມຶງບໍ່ຖືກກໍຂໍໃຫ້ມຶງຈະເລີນຮຸ່ງເຮືອງ. ເອົາແມ້ ໄປເວົ້າຜູ້ນັ້ນຜູ້ນີ້ ຄິດວ່າຜູ້ອື່ນເຂົາຊິເປັນຄືເຈົ້າຂອງຕິ? ຮະ? ຄິດແດ່ແມ້ ສະໝອງຫັ້ນນະ. ບໍ່ແມ່ນວ່າໄອ້ນີ້ແດ່ ບໍ່ແມ່ນວ່າເຈົ້າຂອງໄດ້ໄປຢູ່ພຸ້ນແດ່ ຊິມາເວົ້າຜູ້ນັ້ນຜູ້ນີ້ກໍໄດ້. ລະວັງຖືກເຂົາຟ້ອງນະຍາຍນະ. ຖືກຜູ້ໃຫຍ່ບ້ານຟິນແລນຟ້ອງຂຶ້ນມານີ້ ຮ້ອງຮາກແອະເດ້ ຮາກກາກເດ້ມຶງນະ. ຮ້ອງໂອກກໍໄດ້ມຶງຫັ້ນນະ. ຄິດວ່າຊິບໍ່ກັບມາຫາພໍ່ແມ່ພີ່ນ້ອງ ຍາດຕິພີ່ນ້ອງຢູ່ໃນປະເທດໄທຕິ? ຮະ? ຊິຢູ່ພຸ້ນຈົນ ໂອ້ຍ ຮອດມື້ຕຸ້ຍເລີຍຕິ? ເອີຍ ເນາະ ເບິ່ງສະພາບແລ້ວນີ້ ຄືຊິບໍ່ໄດ້ມີຜູ້ໃດເອົາອີກຕໍ່ອີກລະມັ້ງ ມັນເບິດອາຍຸແລ້ວນະ. ວັດຖຸໂບລານນະ ຂອງມັນເບິດອາຍຸແລ້ວ ມັນບູດມັນເນົ່າແລ້ວ ໄປທາງໃດກໍຊິບໍ່ມີເອົາດອກ. ໃສ່ເຄິ່ງລາຄາ ບັດເຄິ່ງລາຄາຂອງໄອ້ລັດຖະບານໃນທີ່ແລ້ວມານີ້ ຊິມີຜູ້ໃດເອົາບໍ່ລະນະ? ຖາມແດ່ ເຄິ່ງລາຄາ ເຄິ່ງລາຄາ ຈັ່ງຊີ້ນະ. ເອີຍເນາະ ສະພາບແບບນີ້ນີ້ນະ ເຊົາຊານະ. ມີເງິນນີ້ກໍໄປເສີມດັງ ໄປດຶງໜ້າເຈົ້າຂອງຊະ. ຊິໃຫ້ເຂົາໄປເລຍຫົງເລຍຫີເຈົ້າຂອງ ໂອ້ຍ ເບິ່ງສະພາບໜັງໜ້າແດ່. ກູເອົາ ລີ້ນກູໄປແຕະໆກັບຫີນນະ ໄປແຕະໆກັບຫີນກັບຄົກກັບສາກ ຈັ່ງແຊບກວ່າ. ເອີຍ ຊິເອົາລີ້ນກູໄປແຕະ ຊິເອົາລີ້ນເຂົາໄປແຕະຈີເຈົ້າຂອງຫັ້ນນະ ເວີຍ ເປັນຕາກຸຍ ເປັນຕາຫືນ ເປັນຕາແບບ ຄືຈັ່ງແບບ ເບິ່ງແລ້ວມັນເປັນຕາແບບ ເປີດອອກນີ້ເປັນຕາຫງາຍເງີບແທ້ວະນີ້ ຫຼືວ່າຕ້ອງປິດດັງສູ້ບໍ່? ຮະ? ແບບນັ້ນບໍ່ ຫຼືວ່າຈັ່ງໃດ? ເອີຍ ເບິ່ງປຽບທຽບເຈົ້າຂອງກັບເຂົາ ເອີຍ ນະ ບໍ່ເອົາດາກແບບນີ້ ຢາກໄດ້ແບບຝຣັ່ງວ່າຊັ້ນ. ເອີຍ ເອີ ຈ້າ ມັກແບບນັ້ນກໍໄປເອົາແບບນັ້ນລະຈ້າ. ມັກແບບວ່າ ລັບໆ ລໍ່ໆ ຈັ່ງຊັ້ນກະໄປແບບນັ້ນກໍໄດ້ຈ້າ. ລະວັງຝຣັ່ງຕິດສັນແຊ່ງຝຣັ່ງນີ້ລະ. ເບິ່ງສະພາບດັງກໍແບນໆ ນະ ໜ້າຕາກໍ ໂອ້ຍ ເຖົ້າໄປແຮງ ແລ້ວກໍປົງແດ່ ເຂົ້າວັດແດ່. ຂ້ອຍກໍບໍ່ຮູ້ດອກວ່າເປັນຜູ້ໃດພີ່ນ້ອງ ແຕ່ວ່າມັນບໍ່ຄືຫັ້ນນະ ເວົ້າງ່າຍໆຊະ ໄປຢູ່ເມືອງນອກເມືອງນາ ແທນທີ່ຊິເອົາວັດທະນະທຳເຂົ້າມາ ແທນທີ່ຊິຮູ້ວ່າອັນໃດດີບໍ່ດີ ອັນໃດສົມຄວນເວົ້າບໍ່ສົມຄວນເວົ້ານະພີ່ນ້ອງ. ອັນນີ້ ໂອ້ໂຫ ສົງໄສຫັ້ນນະ ສົງໄສບໍ່ໄດ້ຖືກມາດົນລະມັ້ງນະ. ເບິດສະພາບແລ້ວ ກໍເລີຍກະລຶງກະລັງກະເດີງກະດັງ. ເສເຂົາບອກວ່າບໍ່ເປັນຕາແຊບວ່າຊັ້ນ. ເບິ່ງໜ້າຕາເຈົ້າຂອງນີ້ ເປັນຕາເຂົາເອົາລົງບໍ່ເທົ່ານັ້ນລະ. ບໍ່ໄດ້ບູລີ ບໍ່ໄດ້ດູຖູກເດ້ ກ່ອນຊິໄປເວົ້າຜູ້ອື່ນນັ້ນນະ ເບິ່ງສະພາບເຈົ້າຂອງກ່ອນແດ່. ນະ ເຂົາກາຍສາກນີ້ ເຂົາກໍຊິສາດນ້ຳມົນໃສ່ພຸ້ນແຫຼ້ວ ຍ່າງກາຍ ເຈົ້າຂອງຍ່າງກາຍສາກບ້ານເຂົາ ເຂົາຊິສາດນ້ຳມົນຫວ່ານເຂົ້າສານໃສ່ຄືໃດກໍຍັງບໍ່ຮູ້ເລີຍ. ເອົານ້ຳລ້າງພ້ອມພຸ້ນແຫຼ້ວ ຢ້ານເສນິຍົດມາຕິດບ້ານ ມາແປດເປື້ອນບ້ານນະ. ຖາມອີ່ຫຼີ ມີຄົນຄົບບໍ່ນີ້? ຢູ່ເຢຍລະມັນນີ້ ມີຜູ້ໃດຄຸຍນຳບໍ່ນີ້? ຖາມອີ່ຫຼີ ຖາມອີ່ຫຼີເດ້ນີ້ ຮະ ມີຜູ້ໃດຄຸຍນຳບໍ່? ມີຜູ້ໃດຕ່ອຍຜູ້ໃດບາຍຈັກເທື່ອບໍ່? ຜົວຕ່ອຍຜົວບາຍຈັກເທື່ອບໍ່? ຖາມອີ່ຫຼີແດ່ນີ້ ຮະ ຜົວຊູນຄິງແດ່ຈັກໜ່ອຍບໍ່? ດຽວນີ້ກູຖາມແດ່ ຮະ ຜົວສະກິດແດ່ຈັກໜ່ອຍບໍ່? ຫຼືວ່າກໍຍ່າງສາກເຂົາກໍເຊີຍນະ. ເບິ່ງສະພາບແລ້ວນີ້ ນະ ແມ່ນຢູ່ເຢຍລະມັນ ຢູ່ໃສບໍ່ນີ້? ແຕ່ວ່າເຂົາບອກວ່າຢູ່ເຢຍລະມັນ ຍາຍອັນນີ້ ໄປດູຖູກຜູ້ນັ້ນ ດູຖູກຜູ້ນີ້ ເວົ້າຜູ້ນັ້ນ ເວົ້າຜູ້ນີ້ ໂອ້ຍ ນະ ໄປຫາວ່າເຂົາເປັນແບບນັ້ນ ວ່າຫາ ມຶງຮູ້ໄດ້ຈັ່ງໃດວ່າເຂົາເປັນນະ? ເອີ ມຶງໄປເວົ້າ ຟັງແຕ່ເຂົາເວົ້າມາຫັ້ນບໍ? ຢ່າຊິສະໝອງໝາປັນຍາບັບຟາໂລຫຼາຍ ຫັດຄິດໄຕ່ຕອງແດ່ ຄວຍ ແດ່ ຄິດວິເຄາະແຍກແຍະແດ່ນະ ນະ. ຄືວ່າລະພີ່ນ້ອງ ບໍ່ຖືກຕ່ອຍມາດົນແລ້ວ ເບິ່ງແລ້ວກະຄືອາການຄືຊິບໍ່ຖືກຕ່ອຍມາດົນລະ ເບິ່ງຊົງນີ້ນະ. ໜ້າກະຫ່ຽວໆຊະລະ ດັງກະແປໆຊະລະ ປາກກະ ໄອ້ອີ່ຫຍັງ ບ້ຽວໆຊະລະ. ໂອ້ຍ ນະ ກູເອົາປິກາຈູກູໄປແຍ່ໃສ່ຕົ້ນກ້ວຍ ເດົາຕົ້ນກ້ວຍ ເຈາະຮູເດົາ ຍັງຊິດີກວ່າຢູ່ເດ້. ສະພາບ ເນາະ ສ່ຳນັ້ນລະຍາຍເອີຍນະ ໄປຫັດເຂົ້າວັດເຂົ້າວາຊະ. ຢາກຫົວ ໂອ້ຍ ສະພາບ ບໍ່ເບິ່ງເຈົ້າຂອງ.